ၸႃႉ။ လႆႈဝႃႈ။ လႃႈ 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 ၶႃႈလႃႈ။ ဢူဝ်ႇၶေႇ ႁဵတ်းၵၢၼ်မႃးၼႃႇ။ ၾူၼ်တူၵ်း ဢမ်ႇၸႂ်ႈ မီးၵၢၼ် လႆႈႁဵတ်း ဢၼ်ၼႆႉ လိုမ်းမႃးၼႆႉ။ ႁဵတ်းၽွင်ႈ ၵိၼ်ၽွင်ႈ ဢဝ်လိုဝ်ႈၽွင်ႈဢႃႈ။ ၶဝ်ၼႆႉ ၵူႈဝၼ်းၼႆႉ ပႆႇတၢၼ်ႇသူၼိုင်ႈဝၼ်းႁေႃႈ။ ၼႆႉဝႃႈတၢၼ်ႇၼႃႇ မၼ်းလႆႈၼမ်မႃးၼႆႉဢႃႈတေႃႈ။ မၼ်းတၢၼ်ႇၼေႃႈ လဵဝ်။ လႆႈယူႇ လႆႈယူႇ လႆႈယူႇၼႃႇ။ ႁႄႇလူဝ်ႇ။ မၼ်းၵေႃႈပၢၵ်ႇပၢၼ် မၼ်းၵေႃႈတွင်ႈပၢၵ်ႇပၢၼ် ပၼ်ၼႆႉ။ ၼင်ႇၺႃးပၢၵ်ႇဢၼ်ၼၼ်ႉၼႃႇ တူၺ်းၼႃႇ။ ဢေႃႈ ၼၼ်ႉၵႂႃႇယဝ်ႉဝႃႈ။ ၶႃႈလႆႈမႃး လႆႈတူဝ်ၸိၵ်းၵၼ် လႆႈၵၢၼ်ၼႆႉၼႃႇ မၼ်းၼင်ႈပႂ်ႉၵၼ်ၼႃႇ မၼ်းၼႆႉ။ လၢႆၵူၼ်းၸိပ်းလၢင်ၼၼ်ႉလႄႈ။ ၵၢဝ်ႇဝႆႉလႃႈ။ ၵေႃႈဢၼ်ၼႆႉၼေႃႈ။ I made the top three just now. လူင်းႁႂ်ႈတီႈၼႆႈၵမ်းလဵဝ်လႃႈ။ ၵၼ်ၼႃႇဝႃႈၼႃႇ မိူဝ်ႈလဵဝ်။ Fall back on me. Safe zone. Form up on me. ဢဝ်ၼွႆႉ ဢဝ်ၼွႆႉ။ ဝၼ်းလူင်းလႃႈ ထႆးတီႈ ထႅင်ႈ။ Fall back to safe zone. မၼ်းလဵင်ႉလီတူၺ်းမႃး။ Help! တၢႆယဝ်ႉၶႃႈၼႃႈ။ Bring up voice chat. Help! Help! မႃးလူး။ Help! ယၢမ်းလဝ်ႈ။ ယင်းပၵ်းၼႄႇ။ ဢၼ်တူဝ်ၵဝ်ႇၶိုၼ်ႈမႃး မၢႆၼိုင်ႈ။ ဢဝ်ဝႃႈလႄႈ ၽွမ်ႉၵႅဝ်ႈၵေႃႈ ၼွၼ်းယဝ်ႉ တၼ်းယဝ်ႉ။ Help! Help! သမ်ႉမႃးၼွၼ်းထႅင်ႈ။ ဢေႃႈ ယဝ်ႉ ဢေႃႈ ယဝ်ႉ ၶၼ်တူၺ်းယူႇ။ ဢဝ်ဝႆႉယူႇၼႂ်းပီႈလီ။ ဢေႃႈ ႁႄႇလူဝ်ႇ။ ႁႄႇလူဝ်ႇ။ ၵိၼ်ၶဵမ်။ ၵေႃႈ ၵႄႈမႃးလဵၼ်ႈၵိုတ်းမႂ်ႇဝၼ်းၼႃႇ လႄႈ ငူးယိုၼ်ႈမေႃႇ လႄႈ မႂ်ႇ ၵေႃႈ မႃးလဵၼ်ႈ။ Watch out! Watch out! Help! ဢလႃး မႅင်းၵေႃႈပၵ်းဝႃႈ။ ႁႄႇလူဝ်ႇ ႁႄႇလူဝ်ႇ။ Help! ႁႄႇလူဝ်ႇ ၼႆႉၼႃႇ ဢူဝ်ႇၶေႇ မိူဝ်ႈလဵဝ် မႅၵ်ႉမၼ်းပၵ်းမႃး။ ယူႇတီႈလၢႆႉသူတ်းၼႃႇ။ လၢႆႉမႃးၼႂ်းတိၵ်ႉ ၼႂ်းၼၼ်ႉၼႃႇ ၼႂ်းယူႇထုပ်ႉ။ ၵမ်ႇလၢင်ႇၵေႃႈ ဢမ်ႇပဵၼ်တူဝ်ဝႃႈ။ It is showtime. I need a weapon. ဢူဝ်ႇၶေႇ။ วันนี้หยุดงานเหรอครับ ใช่ครับ วันนี้หยุดงานครับ วันนี้หยุดงาน เมื่อกี้ไลฟ์ไปในติ๊กต็อกนะ แป๊บนึง ไม่มีคนดู ก็เลยมานี่ มายูทูบเลย မႃး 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 let's go. ႁႂ်ႈထိုင်မႂ်းၼႆႉ။ သျႃး မီးၵွင်ႈ ဢူဝ်း။ မၼ်းတၼ်းလႆႈၵွင်ႈ။ Help! တီႈၼႆႈမီးၵူၼ်းၼႃႇ မႃးသၢမ်ၼႃႇ။ ဝႃႈယဝ်ႉ တီႈၼႆႈမီးၵူၼ်းၼႃႇ။ Marked a location. Marked a location. ၸႂ်ယဵၼ်။ Watch out! ၼႆႉၵေႃႈၸႂ်ႈ ၼႆႉၵေႃႈၸႂ်ႈ။ တၢင်းၼင်ႇမႃးသီႇ မီးမွၵ်ႈလဵဝ်ဢႃႈ။ မီးမႃးလႄႈၼႃႇ။ မီးၼႃႇ မီးၼႃႇ။ မီးလႄႈ ၵိၼ်ၶဝ်ႈၼႃႇ။ Help! ဢူၺ်း။ ဢူဝ်း တူဝ်ၵႆ ၼႆႉ လႄႈ ၼႆႉ သၼႆႇယူႇဢႃႈ။ တၼ်းလႆႈ M24 မႃးမႃးလႄႈ။ ဢမ်ႇလဵၼ်ႈၼႄႇ။ ဝႃႈ ႁဝ်းပွႆႇၵွင်ႈ ႁဝ်းယိပ်းမီးတၢင်းၵူၺ်းၼႆႉ ၵေႃႈၶႂ်ႈလႆႈ။ လဵၼ်ႈလူင်းၼႂ်းႁွင်ႈမႂ်း။ ၵေႃႈလူင်းမႃးဝႆႉၵွင်ႈ မုၼ်းႁႅင်းၸႃႉ။ ၼွၵ်ႈၽၢႆႇၼႃႇ။ ၵေႃႈလူင်းမႃးဝႆႉၵွင်ႈ မုၼ်းႁႅင်းၸႃႉလႃႈ။ ဢဝ်ဝႆႉမႃးၼႂ်းၽွင်ႈၼႃႇ။ ၶႂ်ႈၶိုၼ်ႈၼႂ်းၵၢင်မႃးၵေႃႈမႃးလႄႈ မၼ်းၵေႃႈတၢင်ႇလႆႈပွင်ႇၼေႃႈ။ ဢလူဝ်း လူဝ်း။ ၵႃႈၼႆႉယူႇ မၼ်းၼႂ်းၵၢင်ၼႆႉလီဢႃႈ။ လိူတ်ႈၵိုတ်းယွတ်ႇၼႆႉမၼ်း။ ၵူၼ်းယူႇၵႃႈလႂ်ၼႆႉ။ ၵူၼ်းယူႇတိုၵ်းသွင်ၸၼ်ႉ ဢိူဝ်ႈ။ ဝၢၼ်ႈလႂ်ၵေႃႈမႃးမီးၵူၼ်း။ တၢင်းလင်မႃးထႅင်ႈၵေႃႉ။ တၢင်းလင် လင်ႁိူၼ်း လင်ႁိူၼ်း မၢႆ 3။ ဢဝ် ယူႇၼိူဝ်ႁိူၼ်း။ ပွတ်းလႄႈ။ Marked a location. ၵူၼ်းၼႃႇ။ ၵူၼ်းသိုပ်ႇၼုၵ်ႉ။ ဢိူဝ်ႈ ၼၼ်ႉၶဝ်ဢွၵ်ႇမႃး ဢမ်ႇၸႂ်ႈၼႃႇ၊ ၵေႃႇသီႇလႃႇၶဝ်ဢွၵ်ႇမႃးၼၼ်ႉ။ Marked a location. ဢမ်ႇႁၼ်ၼၼ်ႉၼႃႇ။ ၼႃႇ ၶဵဝ်မၼ်းၼႃႇ။ Watch out! ဢေႃႈ ဢၼ်တီႈၼႆႈၵႂႃႇမူတ်းယဝ်ႉ။ Help! ဢူဝ်း ဢူၺ်း ႁႅင်းဝႃႈဢမ်ႇတၢႆဝႃႈ။ ၶိုၼ်ႈမႃးၶျႃႉထႃႉ။ Watch out! ဢိူဝ်ႈ ၵႂႃႇၼႆႉ ၵႂႃႇၼႆႉ။ Watch out! ဢေႈ သူၺ်။ Help! ဢဝ်လူင်းႁႂ်ႈ။ သီႇ မႄႈသီႇ ၶဝ်ႈမႃး ၶဝ်ႈမႃး။ မႄႈသီႇ မႄႈသီႇ။ ယၢင်ႈထူဝ်းမႃးၶႃႈ။ ဢိူဝ်ႈ မႃးထၢမ်သၼ်ႇတိၸိူင်ႉၼၼ် မၼ်းၵေႃႈ မၼ်းလႆႈတၢႆၼႃႇ။ Thank you. Awesome. Awesome. โนเสาร์ตัวเล็กมา Marked a location. บนบ้าน บนบ้าน โอเคครับ เอาปะ เอาไง วงแรงวะ ยา โอ้ย ยาไม่มี ยาปะ เบอร์ 3 มีครับ มี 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 มา มา ผม จริงจริง เห็น เบอร์ 4 ข้างหลัง ข้างหลัง ขีดเบอร์ 3 มาทิ้งกัน เข้าวงแล้วล่ะ Watch out! เหลือนี่อยู่นี่วะ เข้าได้ปะ ก็ตั้งไม่ได้แล้ว หมดเวลาตั้งแล้ว เข้าไหนนี่ไหม เข้ายิงเขาไหม เข้าวงไว้ก่อน ตั้งได้ดีกว่า อย่ายิงมัน Watch out! เอารถเครื่องมาไว้ทางหน้านะ Watch out! ตาย Awesome. วงแรงนี่เบอร์ 1 แจ้ง หันไป เอาเหลือตัวเดียว วงกลางว่ากลางเป็นหนึ่งตัวไว้นะ เหลือตัวเดียวเหรอ Marked a location. ก็ติดแค่ที ตัวเดียวเอาเก็บเราหมดตี้ได้นะ อ๋อ เฮ้ย ไม่ใช่ มันจะอยู่ไปดีสูงอยู่ วางใจอันนั้นแหละ วางใจอันวีนั่น อันนั้น อันลุง อยู่เลยนะ ผมนั่งดูเดี๋ยวนี้หายาก มันไม่กล้าเปิดจุดเลย นั่งเดินนั่น เอาตั้งอันเตียนปรุงขึ้นไปนั่น เนี่ย เจอละ บอท เห็นไหม โอ้ เอ้า บอท เอ้า ตัวสุดท้ายมีบอทด้วย Awesome. Victory belongs to us. Victory belongs to us. กินไก่เฉยเลย I won my last match. လူင်းတီႈလႂ်ၵေႃႈလႆႈ လူင်းတီႈလႂ်ၵေႃႈလႆႈၼေႃႈ။ မီးၼႃႇၼႆႉ မၢႆ 3 မၢႆ 4 ဢဝ်မၢႆ 3 မီးမႃးၼႆႉ။ Watch out! တီႈတၢင်းၼိူဝ်ၶွင်ၼွင်ႉ။ ဢေႃႈ။ မၢႆ 4 မၢႆ 4 မၢႆ 4 မႃးၸွႆႈလႆႈ။ Watch out! ဝႃႈ။ Watch out! ၵူဝ်လႄႈ။ ပိူဝ်ႇ 4 ပိူဝ်ႇ 4 ဝႃႈ။ ႁူဝ်ၵလူၵ်ႇသွင်တူဝ်လႄႈ။ ဝႆမႆႈၼႃႇ။ ယူႇၼႆဝႃႈ။ ဢဝ်ၶိုၼ်ႈ ၶိုၼ်ႈလင်ၶႃး ၶၢင်ႈလၢင်ႈ။ ၶၢင်ႈလၢင်ႈ ၶၢင်ႈလၢင်ႈ သွင်တူဝ်လႄႈ။ Help! သူၺ်။ ဢူဝ်းႁူဝ်း သူၺ်။ တူဝ်ၵႆယိင်းၼႆႉ။ တူဝ်ၵႆယိင်း တူဝ်ၼႆႉလူမ်ႉလႄႈ။ ယိင်းတူဝ်ၵႆႁႂ်ႈၼႃႇ ယိင်းတူဝ်ၵႆႁႂ်ႈၼႃႇ။ ႁိူၺ်း။ မႆႈတူဝ်ၼၼ်ႉဝႃႈ။ တူဝ်ၵႆမၼ်းမႃးလႄႈၼႃႇ တူဝ်ၵႆမၼ်းမႃးလႄႈၼႃႇ။ หลบไว้ก่อนนะ มาช่วยหน่อย มาช่วยหน่อย เออ มันมีตัว เดี๋ยว นี่แหละ เดี๋ยวยิงคำ มันมีตัวลงบนข้างบนอีก เมื่อกี้ได้ยินเสียงลง เนี่ย ตัวไกลเข้ามาชุบกันเนี่ย ดูในแผนที่มีกี่ตัว โอ้ ตาย มานั่งล้อม เออ นี่นะ Awesome. Awesome. It is showtime.